ତିନଟା ଗୁରୁନ ପଦେ ପଦେ, କାହାର ଭଏସ କେନ୍ତା। ତ ଭିଡିଓ ଟିକେ ବି ଭଲ୍ ଲାଗଲା ବୋଇଲେ ଗୁଟେ ଗୁଟେ ଲାଇକ୍, ସେୟାର ଆର୍ ସବସ୍କ୍ରାଇବ କରବାକେ ନାଇଁ ଭୁଲବେ। ଚାଲୁନ୍ ଷ୍ଟାର୍ଟ କର୍ମା ଭିଡିଓ। କରୁଛୁ ଲେଖା ହେଉଛେ ରେ ଦିନେ ଦେଖବେ ଲୁକେ। ପଛେ ଭାବୁଥିବୁ ବସି କଟରେ ଦିନେ ଦେଖବେ ଲୁକେ। ଯାହା ତୁଇ କରୁଛୁ ତୋର୍ ଲାଗି କରୁଛୁ, ଯାହା ତୁଇ କରୁଛୁ ତୋର୍ ଲାଗି କରୁଛୁ, ତୋର୍ ଲାଗି କରୁଛୁ ରେ, ତୋର୍ ଲାଗି କରୁଛୁ। ଏ ଦୁଷ ନାଇଁ ଦେବୁ ଆର୍ କାହାକେ ରେ ଦିନେ ଦେଖବେ ଲୁକେ। ଏ ଯାହା କରୁଛୁ ଲେଖା ହେଉଛେ ରେ ଦିନେ ଦେଖବେ ଲୁକେ, ଦେଖବେ ଲୁକେ, ଦେଖବେ ଲୁକେ। ହେ ବାବୁରେ, ସନ୍ଥ କବି ଭୀମ ଭୋଇ ଲେଖିଲେ ତାଙ୍କର ବ୍ରହ୍ମ ନିରୂପଣର ଗୁଟେ ପଦ। ବାବୁ କାଣା ଲେଖିଛନ୍? ବାବୁରେ, ପଢ଼ିଲେ କି ହେବ, ହେଜି ନ ପାରିଲେ, ହେଜିଲେ କି ହେବ ଭଜ, ଆର୍ ଭଜିଲେ କି ହେବ, ତେଜି ନ ପାରିଲେ, ସବୁ ଅକାରଣ ଯିବ। ଆମେ ଭୁଗା ଭୁଗା ସକାଲ ପାତ ଗାଇଲେ କାଣା ହେବା? ଟିକେ ବୁଝେଇ ପାରଲା ତ? ବାବୁରେ, ଆଜ୍ଞା ମାନେ ଲାଖ ଲାଖ ଟଙ୍କାର ଝୁମରା ଛାଡ଼ିକିରି ଆସିଛନ୍, ଟିକେ ଶୁନିକି ଟିକେ ବୁଝି ପାରଲେ ତ? ତ ତେଣୁକରି ବାବୁରେ, ଆମକୁ ବୁଝାବାକେ ଟିକେ ପଡ଼ବା। ଯାହା କରୁଛୁ ଲେଖା ହେଉଛେ ରେ ଦିନେ ଦେଖବେ ଲୁକେ। ଆଜ୍ଞା ମାନେ ମନେ ରଖିଥିବେ, ଆମେ ଯେତେ ଯାହା କଲେ ବି, ଯଦି ପୁଣ୍ୟ କରା ବୋଲେ ବି ପୁଣ୍ୟ ଅର୍ଜନ ସେ ଜାଗାରେ ହେବା, ଲେଖା ହେଉଛେ। ଆର୍ ଯଦି ବାବୁରେ ପାପ କର୍ମ କର୍ମା ବୋଇଲେ ବି ସେ ଜାଗାରେ ଲେଖା ହଉଛେ। ଆମେ ଯେତେ ଲୁକି ଲୁକିକି କାମ କଲେ ବି ଭଗବାନ ସବୁ ଜାଗାରେ ଦେଖୁଛନ୍। ଆମେ ବୁଡ଼ିକିରି ପାନି ପିଇଲେ ବି ଭଗବାନ ଦେଖୁଛନ୍। ପର ହିଂସା, ପର ଅହଙ୍କାର, ପର କୂଟ କପଟ ଯଦି କର୍ମା ବୋଇଲେ ବି ହେଟା ବି ଭଗବାନ ଦେଖୁଛନ୍। ଆରେ ଲୁକି ଲୁକି କରି ମାରିଥିଲେ ରାମ, ଆର୍ କିଷ୍କିନ୍ଧାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧାର ବାଲି ରାଜାକେ। ଲୁକି ଲୁକି କରି ମାରିଥିଲେ ରାମ, କିଷ୍କିନ୍ଧାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧାର ବାଲି ରାଜାକେ। ସେଥିର୍ ଲାଗି ବୋଲି ସୁମନ୍ତ ଶବର ମାହେଲା କଲା କାହ୍ନୁକେ ରେ ବାବୁ, ମାହେଲା କଲା କାହ୍ନୁକେ। ସେଥିର୍ ଲାଗି ବୋଲି ସୁମନ୍ତ ଶବର ମାହେଲା କଲା କାହ୍ନୁକେ ରେ ବାବୁ, ମାହେଲା କଲା କାହ୍ନୁକେ। ଦେଇଥିଲେ ପାଇ ବୁନିଥିଲେ ଦାଇ, ଦେଇଥିଲେ ପାଇ ବୁନିଥିଲେ ଦାଇ, ବୁନିଥିଲେ ଦାଇ, ବୁନିଥିଲେ ଦାଇ। ହେତୁ କରୁଥା ସେ ଦ୍ରୌପଦୀକେ ରେ, ହେତୁ କରୁଥା ସେ ଦ୍ରୌପଦୀକେ ରେ, ଦିନେ ଦେଖବେ ଲୁକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖବେ ଲୁକେ, ଦେଖବେ ଲୁକେ। ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ। ଭଗବାନ ଦିନେ ଲୁକିକରି କାମ କରିଥିଲେ। ତ୍ରେତୟା ଯୁଗର କାହାଣୀ, ବାଲି ଏବଂ ସୁଗ୍ରୀବ ଏମାନେ ଦୁଇ ଭାଇ। ବାବରେ, ଏଇ ଦୁଇ ଭାଇ ଯେତେବେଳେ ମାରଗାଲି ହେଲା ବେଲକି, ବାବରେ, ସେ ସୁଗ୍ରୀବର ସହିତ ମିତ୍ରତା ସ୍ଥାପନ କଲେ ବା ମାସାଦ ହେଲେ କିଏ? କିଏ? ବାବରେ, ରାମଚନ୍ଦ୍ର ଭଗବାନ। ଆଚ୍ଛା। ଆର୍ ସେ ବାବରେ କିଷ୍କିନ୍ଧାର ସିଂହ ଦ୍ୱାରରେ ଗୋଟେ ଲିମ୍ବ, ମହାନିମ୍ବ ବୃକ୍ଷଟେ ଥିଲା। ଆର୍ ସେଇ ଲିମ୍ବ ବୃକ୍ଷରେ ବାବରେ ତାଙ୍କର ଉହାରରେ ଥାଇକିରି ଭଗବାନ କାହାକେ ମାରିଦେଲେ? ବାଲି ରାଜାକେ ଶରବିଦ୍ଧ କରିଦେଲେ। ଏଇ ଶରବିଦ୍ଧ ବାଲି ରାଜା କାଁ ବଏଲା, ମରି ଯାଉଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। କାଁ ବଏଲା ବାଲି ରାଜା? କାଁ ବଏଲା? ହେ ରାମଚନ୍ଦ୍ର ଭଗବାନ! ଭଗବାନ! ମୁଇଁ ତମର କାଁ ଦୋଷ କରିଥିଲି ଯେ ମତେ ତମେ ଲୁକି ଲୁକି କରି ମାରିଦେଲ ଭଗବାନ? ଆଚ୍ଛା। ହେଁ, ଯେତେବେଳେ ବଇଲେ, ତାର ଉତ୍ତର ଭଗବାନଙ୍କ ଠାନେ ବି ନାଇଁ ଥାଇ। ନାଇଁ ଥାଇ। ବାବରେ, ତ ସେଇ ସମୟରେ ବାଲି ରାଜା କାଁ ବଏଲା? କାଁ ବଏଲା? ରାମଚନ୍ଦ୍ର ଭଗବାନକୁ। କାଁ ବଏଲା? ତମେ ଭଗବାନ ହେଲେ ବି ତମକୁ ମୁଇଁ ଆଶୀର୍ବାଦ, ମାନେ ଅଭିଶାପ ଦେମି ବଇଲେ। ସେ କାଁ ବୋଲିଥିଲେ? କାଁ ବୋଲିଥିଲେ? ହେ ରାମଚନ୍ଦ୍ର ଭଗବାନ, ମତେ ଯେନ୍ତା ତମେ ଲୁକିକିରି ମାରିଦେଲ, ତମକୁ ବି ଜନେ ହେନ୍ତା ଲୁକିକିରି ମାରିଦେବା, ମନେ ରଖିଥ, ମୋର ଅଭିଶାପ ରହେଲା ବୋଲିଥିଲେ। ଆଚ୍ଛା। ତେଣୁକରି ସେଇ ବାଳିର ପୁତ୍ର ଆଜ୍ଞା ମାନେ, ସେଇ ବାଳିର ପୁତ୍ର ଅଙ୍ଗଦ ଦ୍ୱାପର ଯୁଗରେ ସେ ଜାରା ଶବର ରୂପରେ ଜନ୍ମ ଗ୍ରହଣ କରିଥିଲା। ଜାରା ଶବର ବୋଇଲେ ସମସ୍ତେ ଜାଣୁଛନ୍ ଆଜ୍ଞା ମାନେ। ଆଚ୍ଛା। ଜାରା ବୋଲନ୍ତେ ବୃଦ୍ଧ। ବୃଦ୍ଧ। ହେଲେ ସେ ବୃଦ୍ଧ ଶବର ନା କାଏଁ ନା? କାଏଁ ନା? ତାର ନାଁ ହେଲା ସୁମନ୍ତ ଶବର। ଆଚ୍ଛା, ଆଚ୍ଛା। ସେ ସୁମନ୍ତ ଶବର ଦ୍ୱାପର ଯୁଗରେ କାଁ କରିଛନ୍? କାଁ କରିଛେ? ବାବୁରେ, ଦ୍ୱାପର ଯୁଗରେ ଭଗବାନ ତାଙ୍କର ଯଦୁବଂଶକେ ବିନାଶ କରିଦେଲେ ଏରକାର ବନରେ। ଆର୍ ଯାଇକରି ଶିଆଳି ଲତା ତଳରେ ଦୁଲୁଛନ୍। ଆଚ୍ଛା। ଆର୍ ଏନ୍ତା ସମୟରେ ସେ ଜାରା ଶବର ବା ସୁମନ୍ତ ଶବର ମୃଗୟାକେ ଯାଇଛେ। ଆଚ୍ଛା। ଦୈବର ଘଟସୂତ୍ର ଅଟଇ ବିଚିତ୍ର। ବାବୁରେ, ସେଦିନେ ବେଲାକେ ସେ ସୁମନ୍ତ ଶବର ବା ଜାରା ଶବର କୌଣସି ମୃଗ ନାଇଁ ପାଏଲା। ଆଚ୍ଛା, ଆଚ୍ଛା, ଆଚ୍ଛା। ହେଁ? ହଁ। ଭଗବାନ ଶିଆଳି ଲତାରେ ଦୁଲୁଛନ୍। ଦୁଲୁଛନ୍। ତାଙ୍କର ପାଦକେ ମୃଗକର୍ଣ୍ଣ ବୋଲି ବିଚାର କଲେ। କିଏ ସେ ସୁମନ୍ତ ଶବର। ଆର୍ ମୃଗ ପଟେ ବଏଲେ, ଆର୍ ଲୁକିକରି ଯେନ୍ ମାରିଦେଲେ, ଭଗବାନ ସେଥିରେ ମରିଗଲେ। ମରିଗଲେ। ଯିଏ ଯେନ୍ କର୍ମ କରସି, ସେ କର୍ମର ଫଳ ସେ ପାଏସି ଆଜ୍ଞା ମାନେ। ଆଚ୍ଛା, ଆଚ୍ଛା। ଲୁକି ଲୁକି କରି ଯିଏ କାମ କଲା ତ ପରର ଲାଗି, ନିଜର ଲାଗି ବି ସେଟା ଥୁଆ ହେସି ଆଜ୍ଞା ମାନେ। ଏଣୁକରି କାହାର ଅପଚିନ୍ତା ନାଇଁ କରିବେ, କାହାର ଅହଙ୍କାର ନାଇଁ ହେବେ। ବାବୁରେ, ଆର୍ ଗୁଟେ କଥା ଆଜ୍ଞା ମାନଙ୍କୁ ମୁଇଁ କହୁଛେ, ସୁନ୍ଦର କଥାଟେ। ଆଚ୍ଛା, ଆଚ୍ଛା। ଆଜ୍ଞା ମାନେ ସମସ୍ତେ ଜାନିଛନ୍ ସେ କଥା। ଆଚ୍ଛା, ଆଚ୍ଛା। ହେଲେ କହବା ଲାଗି ପଡୁଛେ। ସେ ଯେନ୍ ମହାଲିମ୍ବ ବୃକ୍ଷ ଉହାରରେ ଥାଇକରି ଯେନ୍ ଭଗବାନ ଆଚ୍ଛା। ମାରିଦେଲେ କାହାକେ? ସେ ବାବୁରେ, ବାଲି ରାଜାକେ। ମହାନିମ୍ବ ବୃକ୍ଷକେ ସେ ବାଲି ରାଜା କାଁ ବଏଲା? କାଁ ବଏଲା? ଆରେ ମହାନିମ୍ବ ବୃକ୍ଷ, ତତେ ମୁଇଁ ଛୁଆ ବେଲୁ ତତେ ମୋର୍ ପୁଅ ଭଲିଆ ଆଚ୍ଛା। ପାଣି କାଞ୍ଜି ଦେଇକି ତତେ ବଢେଇଥିଲି। ଯେତେବେଳେ ରାମଚନ୍ଦ୍ର ଭଗବାନ ମତେ ମାରିଦେଲେ, ତୁଇ ଟିକେ ସାହାଯ୍ୟ ନାଇଁ କରି ପାରିଲୁ ରେ, ମାନେ ଲିମ୍ବ ବୃକ୍ଷ, ଯା, ତତେ ବି ମୁଇଁ ଅଭିଶାପ ଦଉଛେଁ ବଇଲେ। ଏଣୁକରି ସେ ଲିମ୍ବ ବୃକ୍ଷକେ ଅଭିଶାପ ଦେଲେ କାଁ ବୋଲିକିରି? କାଁ ବୋଇଲେ? ଆଜ୍ ଦିନୁ ତୁଇ ପିତା ହେଇଯା ବଇଲେ। ସେଇ ଦିନୁ ସେଇ ଲିମ୍ବ ବୃକ୍ଷ ପିତା ହେଇଗଲା। ବେଶ, ବେଶ। ପିତା ଯେତେବେଳେ ହେଇଗଲା ଲିମ୍ବ ବୃକ୍ଷ କାନ୍ଦି ପକାଲା, ହେ ରାମଚନ୍ଦ୍ର ଭଗବାନ, ଆଚ୍ଛା। ତମର ଲାଗି ବୋଲି ମୁଇଁ ପିତା ହେଇଗଲି। ଆଜ୍ ଦିନୁ ମତେ ଆର୍ କେହି ନାଇଁ ପଚରାନ ବଇଲେ। ଏଣୁକରି ଭଗବାନ ଚିନ୍ତା କଲେ, ଆରେ ଲିମ୍ବ ବୃକ୍ଷ, ଆଚ୍ଛା। ତୁଇ ମୋର୍ ଲାଗି ପିତା ହେଇଗଲୁ। ହେଇଗଲୁ। ଆର୍ ମୋର୍ ଲାଗି ତୋତେ ଆର୍ କେହି ନାଇଁ ପଚରାନ। କେହି ନାଇଁ ପଚରାନ। ତୋତେ ମୁଇଁ ମାନେ ତୋତେ ଆଶୀର୍ବାଦ ଦଉଛେଁ, ତୁଇ ଚିନ୍ତା ନାଇଁ କର ହେଥିର୍ ଲାଗି। କାଁ କରି, କାଁ ବଇଲେ? କାଁ ବଇଲେ? ତୁଇ ଯେତେବେଳେ ଇ ତ୍ରେତା ଯୁଗର ଅନ୍ତରେ ଦ୍ୱାପର ଯୁଗ ହେବା, ଆଚ୍ଛା। ଦ୍ୱାପର ଯୁଗର ଅନ୍ତରେ କଳି ଯୁଗ ହେବା, ଆର୍ କଳି ଯୁଗରେ ଯେତେବେଳେ ମୁଇଁ ଦାରୁ ବ୍ରହ୍ମ ସ୍ୱରୂପରେ ଜଗନ୍ନାଥ, ସୁଭଦ୍ରା, ବଳଭଦ୍ର ସ୍ୱରୂପରେ ଯେତେବେଳେ ପୁରୀ ବାବୁରେ, ବଡ଼ ଦେଉଳରେ ଯେତେବେଳେ ମୁଇଁ ବିଜେ କରିଥିମି, ତୋର ବୃକ୍ଷରେ ମୁଇଁ ନିଜେ ବିଜେ କରିଥିମି। ଆଚ୍ଛା। ତୋର ବୃକ୍ଷରେ ମୁଇଁ ଦାରୁ ବ୍ରହ୍ମ ସାଜିଥିମି। ହଏ। ସେ ଜାଗାରେ ଲକ୍ଷ ଲକ୍ଷ ଭକ୍ତମାନେ ଯିବେ, ଆର୍ ତୋତେ ମୁଡ଼ିଆ ମାରବେ, ତୁଇ କାହିଁ ଚିନ୍ତା କରୁଛୁ ବଇଲେ ବୋଲିକିରି। ଆଚ୍ଛା। ଏଣୁକରି ଆମର କଳି ଯୁଗରେ ପୁରୀ ବଡ଼ ଦାଣ୍ଡରେ ବାବୁରେ, ହଏ। ପୁରୀ ବଡ଼ ଦେଉଳରେ, ହଏ। ସେଇ ଜାଗାରେ ଭଗବାନ ମହାନିମ୍ବ ବୃକ୍ଷରେ ଆଚ୍ଛା। ଦାରୁ ବ୍ରହ୍ମ ହେଇକରି ଅଛନ୍ ସେଦିନ। ଆଚ୍ଛା, ଆଚ୍ଛା। ତ ତେଣୁକରି ବାବୁରେ, ଦେଇଥିଲା ପାଇ ଆର୍ ବୁଣିଥିଲା ଦାଇ। କିଏ ଦେଇଥିଲା ଯେ କିଏ ପାଇଥିଲା? କିଏ ଦେଇଥିଲା? ଦ୍ୱାରକା ଯୁଗର କଥା, ବାବୁରେ, ଦ୍ୱାରକାପୁରର କଥା। ଭଗବାନଙ୍କର ଆଠଟା ରାଣୀ ଥିଲେ। ବାବୁରେ, ଭଗବାନଙ୍କର ଆଠଟା ପାଟବଂଶୀ ଥିଲେ, ଅଷ୍ଟ ପାଟବଂଶୀ। ସେ ପାଟବଂଶୀକେ ପରୀକ୍ଷା କରବା ଲାଗି ଦିନେ, ସେ ରାଣୀମାନଙ୍କୁ ପରୀକ୍ଷା କରବା ଲାଗି ଦିନେ ଭଗବାନ କାଁ କରିଛନ୍? କାଁ କରିଛନ୍? ହାତ କାଟି ହେଇଯାଇଛନ୍। ହଏ। ରକ୍ତ ବାହାରି ଯାଉଛେ। ହଏ। ବାବୁରେ, ହେଲେ ଆଠଟା ରାଣୀ କିଏ ତାଙ୍କର ଶାଢ଼ୀ ପନତରେ ଟିକେ ପୁଛି ଦେବା ଲାଗି ଲୋଭ ଲାଗୁଛେ। ଲୋଭ ଲାଗୁଛେ। କାଁ କରି? କାଁ କରି? କିଏ ହୀରାର ଶାଢ଼ୀ ପିନ୍ଧିଛେ, କିଏ ସୁନାର ଶାଢ଼ୀ ପିନ୍ଧିଛେ। ହଏ। ହେଲେ ଦ୍ରୌପଦୀ ପାଖେ ଥିଲେ, କାଁ କଲେ? କାଁ କଲେ? ତାକର ଶାଢ଼ୀକେ ଚିରି ଦେଲେ ଫାଲେ। ଫାଲେ। ଫାଲେ ଚିରି ଦେଲେ। ହଏ। ଆର୍ ଭଗବାନଙ୍କର ସେ କ୍ଷତ ସ୍ଥାନରେ ଯାଇକି ବାନ୍ଧିକରି ରକ୍ତକେ ବନ୍ଦ କରିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ତେଣୁକରି, ହଏ, ଦେଇଥିଲେ ବୋଲିକିରି, ହଏ। ଯେତେବେଳେ କୁରୁ ସଭା ତଳରେ ଦ୍ରୌପଦୀକେ ଦୁଶାସନ ଉଲଗ୍ନ କରୁଥିଲା, ଭଗବାନ ତାଙ୍କେ 55 କୋଟି ବସ୍ତ୍ର ପ୍ରଦାନ କରିଥିଲେ। ଦେଇଥିଲେ। ଦେଇଥିଲେ ପାଇ ଆର୍ ବୁଣିଥିଲେ ଦାଇ। ହଏ। ତ ତେଣୁକରି ବାବୁରେ, କେହି କାହାରି ଅପଚିନ୍ତା ନାଇଁ କରିବେ ଆଜ୍ଞା ମାନେ। ତାର ତଲକେ ଫେନ୍ କାଣା ଅଛେ? କାଣା ଅଛେ? ଆରେ ଯୌବନର ଗରବେ ଗାନ୍ଧାରୀ ମାଏଲା, ଆର୍ କଇଁଛର 100 ପିଲାକେ ରେ ବାବୁ, କଇଁଛର 100 ପିଲାକେ। ଓ ଯୌବନର ଗରବେ ଗାନ୍ଧାରୀ ମାଏଲା, କଇଁଛର 100 ପିଲାକେ ରେ ବାବୁ, କଇଁଛର 100 ପିଲାକେ। ସେଥିର୍ ଲାଗି ବୋଲି ତାର 100 ପିଲା ମଲେ ସେ ମହାଭାରତରେ ବାବୁ, ମଲେ ସେ ମହାଭାରତରେ। ସେଥିର୍ ଲାଗି ବୋଲି ତାର 100 ପିଲା ମଲେ ସେ ମହାଭାରତରେ ବାବୁ, ମଲେ ସେ ମହାଭାରତେ। ଏ ଯୌବନର ଗରବେ ଗାନ୍ଧାରୀ ମାଏଲା, କଇଁଛର 100 ପିଲାକେ ରେ ବାବୁ, କଇଁଛର 100 ପିଲାକେ। ସେଥିର୍ ଲାଗି ବୋଲି ତାର 100 ପିଲା ମଲେ ସେ ମହାଭାରତରେ ବାବୁ, ମଲେ ସେ ମହାଭାରତେ। ଦେଇଥିଲେ ପାଇ ବୁଣିଥିଲେ ଦାଇ, ଦେଇଥିଲେ ପାଇ ବୁଣିଥିଲେ ଦାଇ, ବୁଣିଥିଲେ ଦାଇ, ବୁଣିଥିଲେ ଦାଇ। ହେତୁ କରୁଥା ସେ ଦ୍ରୌପଦୀକେ ରେ, ଇଟା ବିପିନ ଲେଖିଛେ ଗୀତରେ, ଇଟା ବିପିନ ଲେଖିଛେ ଗୀତରେ, ଦିନେ ଦେଖବେ ଲୁକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ, ଦିନେ ଦେଖିବେ ଲୋକେ। ଏ ବିଷ୍ଣୁ ଯୋଗ ନିଦ୍ରାକୁ ଗୋ ମାତା ସରସ୍ୱତୀ, ଗୋ ମାତା ସରସ୍ୱତୀ। ବୀଣା ବାଦନ କରିଣ ନିଦ୍ରା ଭାଙ୍ଗିଛନ୍ତି, ନିଦ୍ରା ଭାଙ୍ଗିଛନ୍ତି ଆଜ୍ଞା, ନିଦ୍ରା ଭାଙ୍ଗିଛନ୍ତି, ନିଦ୍ରା ଭାଙ୍ଗିଛନ୍ତି ଆଜ୍ଞା, ନିଦ୍ରା ଭାଙ୍ଗିଛନ୍ତି। ବିଷ୍ଣୁଙ୍କର ଯୋଗ ନିଦ୍ରାକୁ ଗୋ ମାତା ଏବଂ ସରସ୍ୱତୀ, ସରସ୍ୱତୀଙ୍କର ବୀଣା ବାଦନ କରିକି ନିଦ୍ରାଟାକେ ଭଗ୍ନ କରିଦେଲେ। ମାମୁଁ, ଯେତେବେଲେ ନିଦ୍ରା ଭଗ୍ନ କରିଦେଲେ, କେନ୍ତା ହେଲା ଜାଣିଛୁ ବନି? କେନ୍ତା ହେଲା? ବିଷ୍ଣୁ କୋପ ହୋଇ ତହୁଁ ଅଭିଶାପ ଦେଲେ, ଅଭିଶାପ ଦେଲେ। ଘରେ ଜନ୍ମ ହୋଇବ ବୋଇଲେ, ହୋଇବ ବୋଇଲେ ଆଜ୍ଞା, ହୋଇବ ବୋଇଲେ। ଗଉଡ଼ ଗୃହରେ ଜନ୍ମ ହୋଇବ ବୋଇଲେ। ବିଷ୍ଣୁ ସରସ୍ୱତୀଙ୍କୁ ଅଭିଶାପ ଦେଲେ, ଦ୍ୱାପର ଯୁଗରେ ରାଧା ରୂପରେ ଗଉଡ଼ ଗୃହରେ ଜନ୍ମ ହେବ ବୋଲିକିରି। ନନୀ, ଗୋମାତାକେ କାଁ ବୋଲି ଅଭିଶାପ ଦେଲେ ଜାଣିଛୁ? ଆଗୋ ଗୋମାତା ଦୂତିକା ରୂପେ ଗୋପରେ ଜନ୍ମିବ। ରାଧା କୃଷ୍ଣଙ୍କର ସେବା ନୀତି କରୁଥିବ। ନୀତି କରୁଥିବ ଆଜ୍ଞା, ନୀତି କରୁଥିବ। ନୀତି କରୁଥିବ ଆଜ୍ଞା, ନୀତି କରୁଥିବ। ବିଷ୍ଣୁ ନିଜକେ ନିଜେ କାଁ ଅଭିଶାପ ଦେଇ ହେଲେ? ଆଗୋ ବିଷ୍ଣୁ ଅର୍ଦ୍ଧ ଚନ୍ଦ୍ରସେନା, ଅର୍ଦ୍ଧେ ଅଟେ କୃଷ୍ଣ। ସେ ବିଷ୍ଣୁ ଅର୍ଦ୍ଧ ଚନ୍ଦ୍ରସେନା, ଅର୍ଦ୍ଧେ ଅଟେ କୃଷ୍ଣ। ଦେଖ ହରିବଂଶରେ ପ୍ରମାଣ ଗୋ ରସିକ ରଚନ। ରାଧା ବେନି କ୍ଷୀର ପରା ଅମୃତ ସମାନ ଯେ ସୁଜ୍ଞ ଜନ, ସୁଜ୍ଞ ଜନ। ରାରା ବୁଚି ଧାଁ ଧାଁ ଉଚି କର ଅନୁମାନ। ରାରା ବୁଚି ଧାଁ ଧାଁ ଉଚି କର ଅନୁମାନ ଗୋ ସୁଜ୍ଞ ଜନ, ସୁଜ୍ଞ ଜନ। ନନୀ, ପାନି ପିଇବୁ ଛାନିଏ, ପଏସା ନେବୁ ଗନି ବଏଲା। ହଏ। ନନୀ ଲୋ, ଆଗୋ ରା ଅକ୍ଷରୁ ଧର୍ମଶାସ୍ତ୍ର ହୋଇଛି ବାହାର ଗୋ, ହୋଇଛି ବାହାର। ରା ବ୍ୟଞ୍ଜନ ଉଚ୍ଚାରଣେ ଆ ଅକ୍ଷର ସ୍ୱର, ରା ବ୍ୟଞ୍ଜନ ଉଚ୍ଚାରଣେ ଆ ଅକ୍ଷର ସ୍ୱର ଯେ ପୁରାଣରେ, ପୁରାଣରେ। ଶ୍ରୀକୃଷ୍ଣ ହାଦିନୀ ଶକ୍ତି ବୁଝିବ ଅନ୍ତରେ, ଶ୍ରୀକୃଷ୍ଣ ହାଦିନୀ ଶକ୍ତି ବୁଝିବ ଅନ୍ତରେ ଯେ ପୁରାଣରେ, ପୁରାଣରେ। ରୂପବତୀ, ମୁଁ ରୂପବତୀ। ହସରୁ ଝରୁଛି ମୋର ମୁକୁତାର ପଂକ୍ତି। ହସରୁ ଝରୁଛି ମୋର ମୁକୁତାର ପଂକ୍ତି ଲୋ। ରୂପବତୀ ମୁଇଁ ରୂପବତୀ। ଏ ମନେ ମନ ହେଉଛେ ବଢ଼େ, ଉଛାନ ଗୋ ମନେ ମନ ହେଉଛେ ବଢ଼େ। ଆର୍ ଆସିଥିଲେ ଦେଖିଥିଲେ, ଆସିଥିଲେ ଦେଖିଥିଲେ, ଆସିଥିଲେ ଦେଖିଥିଲେ। ଘୁଚିଗଲା ଲଗନ ଗୋ ମନେ ମନ ହେଉଛେ ବଢ଼େ। ମନେ ମନ ହେଉଛେ ବଢ଼େ। ଉଛାନ ଗୋ ମନେ ମନ ହେଉଛେ ବଢ଼େ। ଆର୍ ଖାଇଲା ଭାତେ ଧୁଇଲି ଝିଟା, ଖାଇଲା ଭାତେ ଧୁଇଲି ଝିଟା, ଖାଇଲା ଭାତେ ଧୁଇଲି ଝିଟା। ହେଲେ ନା ଗୋ ମନିର ମନ ହେଉଛେ ବଢ଼େ। ଉଛାନ ଗୋ ମନିର ମନ ହେଉଛେ ବଢ଼େ। ଉଛାନ ଗୋ ମନିର ମନ ହେଉଛେ ବଢ଼େ। ଏ 16 ଯାଇ କରି 17 ହେଲା ନା 17। ହେତେଇ ଦେଲେ ସେ କଥାକେ ଆନୁଛେ ଜର। 16 ଯାଇ କରି 17 ହେଲା ନା 17। ହେତେଇ ଦେଲେ ସେ କଥାକେ ଆନୁଛେ ଜର। ନେଇ ଛାଡ଼, ନେଇ ଛାଡ଼ ଗୋ ମାମୁଁ, ନେଇ ଛାଡ଼ ଗୋ ଲାଗୁଛେ ଡର। ନେଇ ଛାଡ଼, ନେଇ ଛାଡ଼ ଗୋ ମାମୁଁ, ଲାଗୁଛେ ଡର। ନେଇ ଛାଡ଼, ନେଇ ଛାଡ଼ ଗୋ ମାମୁଁ, ଲାଗୁଛେ ଡର। ନେଇ ଛାଡ଼, ନେଇ ଛାଡ଼ ଗୋ ମାମୁଁ, ଲାଗୁଛେ ଡର। ଏ ଦିନେ ନି ବୁଝିଲୁ ରେ ମନା ମୋରେ ମୂଢ଼ ହେଲୁ ଅଜ୍ଞାନ। ଏ ଦିନେ ନି ବୁଝିଲୁ ରେ ମନା ମୋରେ ମୂଢ଼ ହେଲୁ। ସଖା, ଭଗବାନ ସମସ୍ତଙ୍କେ ମଣିଷ ଜନ୍ମ ଦେଇଛନ୍। ମଣିଷ ଜନ୍ମ ଦେଇଛନ୍। ହେଲେ ପଶୁ ଭଲିଆ ବି ବ୍ୟବହାର ନି କରି ପାରୁଛୁ। ହେ ପଶୁ ଭଲିଆ ବ୍ୟବହାର ଦିନେ ବାଗିର କର ଯାଇ, ପାପରୁ ପୁଣ୍ୟ ହେଇଯିବୁ। କେନ୍ତା ହେଇଛେ ଜାନିଛୁ କାଁ? କେନ୍ତା ହେଇଛେ? ସମସ୍ତଙ୍କେ ମଣିଷ ଜନ୍ମ ଦେଇଛନ୍। ହେଲେ ଗୁଟେ ମାୟା ଜାଲେ ଖେଲି ଦେଇଛନ୍। ଏ ତୋତେ ବାନ୍ଧିଛେ ରେ, ତୋତେ ବାନ୍ଧିଛେ, ତୋତେ ବାନ୍ଧିଛେ ରେ। ଏ ତୋତେ ବାନ୍ଧିଛେ ମାୟା ବନ୍ଧନରେ ମୂଢ଼ ହେଲୁ ଅଜ୍ଞାନ। ଆରେ କେଡ଼େ ଦୁଃଖେ ତୋର ମା ଜନମ କଲା ତାହାକେ। ବୟସ କଲା ବେଲେ ମୁଣ୍ଡା ନି ମୁଠେ ନେ ଦେଉଛୁ ଅରନ ପାନି। କେଡ଼େ ଦୁଃଖେ ତୋର ମା ଜନମ କଲା ତାହାକେ ନେ ପାନି ଚିନି। ବୟସ କଲା ବେଲେ ମୁଣ୍ଡା ନି ମୁଠେ ନେ ଦେଉଛୁ ଅରନ ପାନି। ବୟସ କଲା ବେଲେ ମୁଣ୍ଡା ନି ମୁଠେ ନେ ଦେଉଛୁ ଅରନ। ସଖା, କେଡ଼େ ଦୁଃଖେ ତୋର ମା ଜନମ କଲା ତାହାକେ ନାଇଁ ପାରଲୁ ଚିହ୍ନି। ନାଇଁ ପାରଲୁ ଚିହ୍ନି। ବୟସ ଗଲା ବେଲେ ମଞ୍ଜା ନି ମୁଠେ ନାଇଁ ଦେଉଛୁ ଅରନ ପାନି। ନାଇଁ ଦେଉଛୁ ଅରନ ପାନି। ଆରେ ଯେନ୍ତା କରିଥିବୁ ରେ ସେନ୍ତା ତୁଇ ପାଇବୁ। ଇ ମା ବାପାର ସେବା ଯଦି ଟିକେ ନାଇଁ କରିଥିବୁ, ଶାଶୁ ଶ୍ୱଶୁରର ସେବା ଯଦି ଟିକେ ନାଇଁ କରିଥିବୁ, ତୋର ପଛେ ଜଣେ ଆସୁଛେ। ଏ ତୋର ପୁଅ ବହ ଭାଙ୍ଗି ଦେବେ ତୋର ଗୁମାନରେ ମୂଢ଼। ଦିନେ ନେ ବୁଝିଲୁ ରେ ମନ ମୋରେ ମୂଢ଼ ହେଲୁ। ବୁଢ଼ା ବୁଢ଼ୀ ମରିଯିବେ, ଯଦି ଦୁଇ ତିନଟା ପିଲା ଥିବେ, ତାର୍ କେନ୍ତା କରୁଛନ୍? କେନ୍ତା ହେବା? ଆରେ ନିଜର ବାପର ଯଦି ଜମି ଗାରେ ଥିବା, ଭାଇକେ ଘେଚୁବ ଗାରି। ଏ ନିଜର ବାପର ଯଦି ଜମି ଗାରେ ଥିବା, ଭାଇକେ ଘେଚୁବ ଗାରି। ଏ କେଚ୍ କେଚା କରି ମାଡ଼ ଲାଗି କରି ଘରୁ ଦେଉଛୁ ରେ। ସଖା, ନିଜର ବାପର ଯଦି ଜମି ଦୁଇ ଟୁକରି ଥିବା, ନିଜର ପିଠିରେ ଛିନି ଆନଲା ଭାଇକେ ବି ଆର୍ ନେଇ ରଖିଦେବାର୍ ନା। ଆର୍ କେନେ ରଖିଦେଲେ? ସେଥିର୍ ଲାଗି କହିଛେ, ଏ ଆରେ ମୂଢ଼ ମନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ। ମା ବାପର ଆତ୍ମାକେ ଯଦି ଟିକେ ଚିହ୍ନିଥିବୁ, ଏ ଚାଣ୍ଡାଲ ବନେ ବ୍ରହ୍ମରେ ବୁଲି ମରେ ମୂଢ଼। ଏ ଦିନେ ନେବୁ ଦିନୁର ମନ ମରେ ମୂଢ଼ ହେଲୁ ଅଜ୍ଞାନ। ପ୍ରତିପାଦକରେ ଲେଖିଦେଇଛେ ଗୁଟେ ପଦ୍। କାଁ ବୋଲିକି ଲେଖିଛେ? ଏ ମନକେ ଦେବିସ ତୁଇ କଟିରେ, ଦିନେ ତୋର ଭାଙ୍ଗି ଯିବା ବରା ପୁଟି। ସଖା, ଆରେ ତୋର ଟଙ୍କା ସରିଗଲେ ହାଟ ସରି ଯିବା ରେ, ହାଟ ସରି ଯିବା, ହାଟ ସରି ଯିବା। ଇ ଟଙ୍କା ଅଛେ ଯେ ହାଟ କରୁଛୁ, ଟଙ୍କା ଯେତେବେଲେ ସରିଯିବା କେନ୍ତା ହେବୁ? କାଁ ହେଲା ଯେ ଟଙ୍କା ସରବା ଜାନିଛୁ କାଁ? ଭୀମ ଭୋଇ ସନ୍ତ କବି ଲେଖିଛେ, କାଁ ବୋଲି କରି, ବାପର ସଙ୍ଗେ ଝିଅ ରେ ମାର ସଙ୍ଗେ ପୁଅ। ଆରେ ବାପର ସଙ୍ଗେ ଝିଅ ରେ ମାର ସଙ୍ଗେ ପୁଅ। ଏ ଭାଇ ଭଉଣୀର ହେଲା ବିରତି ରେ। ଏ ମୁଡ଼ ଶୂନ କଲି ଯୁଗ ରୀତି ରେ, ମୁଡ଼ ଶୂନ। ଯେତେବେଳେ ପୃଥିବୀରେ ମହାଅତ୍ୟାଚାର ପାପ ହେଉଛେ, ସେ ଭୀମ ଭୋଇ ସନ୍ତ କବି କାଁ ବୋଲିକେ ଲେଖିଛେ, ଯେତେବେଳେ କଳିଯୁଗକେ ଧ୍ୱଂସ କରିଦେବେ, ଆରେ ଶୂନ୍ୟ ପଡ଼ିବ ଘର ଘଡ଼ିରେ, ବାବୁ ବାସୁକି ଛାଡ଼ିବ ରଡ଼ି। ଯେତେବେଳେ ବିନା ମେଘରେ ବଜ୍ରପାତ ହେବା, ବାସୁକି ମାତା ବି ସହି ନି ପାରେ। ଆର୍ ଗୁଟେ କଥା ଜାନିଛୁ କାଁ? ଆଜିକାଲି କେନ୍ ଗାଁରେ ଆର୍ କୁଲିଆ ପଟେ ନେଇ ରଡ଼ବାର୍। ହଁ। 2012 କି 13ରେ ମୁଇଁ କୁଲିଆ ରଡ଼ବାର୍ ନି ଶୁନିଥାଇ। ହଁ। ହେଲେ ଇ 24 ଲାଗଲା ଦିନୁ, ହଁ, ଝକାଝକ ରଡ଼ଲେନ। କେନ୍ତା ହେବା ଜାନିଛୁ କାଁ? କେନ୍ତା ହେବା? ଯେତେବେଳେ ଇ କଲିଯୁଗକେ ଧ୍ୱଂସ କରିଦେବେ, ଆରେ ଶୂନ୍ୟ ପଡ଼ିବ ଘର ଘଡ଼ିରେ, ବାସୁକି ଛାଡ଼ିବ ରଡ଼ି। ଯେନ୍ କୁଲିଆ ନି ରଡ଼ବାର୍, ସେ କୁଲିଆ ମାନେ ବେଲ୍ ବୁଡ଼ଲେ କେନ୍ତା କରବେ ଜାନିଛୁ କାଁ? ଦିବସରେ ରଡ଼ବେ। ଆରେ ଗ୍ରାମେ ଡାକିବେ ଶୃଗାଳ କ୍ଷୟ ଯିବ କଲି। ଆରେ ଗ୍ରାମେ ଡାକିବେ ଶୃଗାଳ ଧ୍ୱଂସ ହେବ କଲିକାଲ। ସଖା, ପ୍ରତ୍ୟେକ ଗ୍ରାମରେ ଗୁଟେ ଗୁଟେ ଇଷ୍ଟ ଦେବତାକେ ପୂଜା ଦଉଛୁ। ସେ ଇଷ୍ଟ ଦେବତା ସେ କଲିଯୁଗେ ଯେତେବେଲେ ଧ୍ୱଂସ ହେବା କେନ୍ତା କରବେ? ଆର୍ ସେହି କାଳେ ଇଷ୍ଟ ଦେବୀ ଧରିବେ କର୍ପୂର କାତି। ଆର୍ ସେହି କାଳେ ଇଷ୍ଟ ଦେବୀ ଧରିବେ କର୍ପୂର କାତି। ଏ ମୂଢ଼ କେତେ ତୁ ଦୁଇ କୋଟିରେ, ଦିନେ ତୋର ଭାଙ୍ଗି ଯିବା ଅରା ଯେତେବେଳେ ପୃଥିବୀକେ ଧ୍ୱଂସ କରିଦେବେ ଭଗବାନ, ଯେନ୍ତା ଭାବେ ଗଢ଼ିଛନ୍ ସେନ୍ତା ଭାବେ ଧ୍ୱଂସ କରିଦେବେ। ରାଇଟ। ଯେନ୍ ଦିନେ ଯୁଦ୍ଧ ହେବା, କେନ୍ତା ହେବା? କେନ୍ତା ହେବା? ଆରେ ଉତ୍ତର ଦିଗୁ ଆସିବେ ପଞ୍ଚୁ ପାଣ୍ଡବ। ଆରେ ଅର୍ଜୁନ। ଅର୍ଜୁନ ଗାଣ୍ଡିବ ଧନୁରେ ମାରତେଲ ଯିବା। ମାରତେଲ ଯିବେ। ହେଲେ କିଏ ରକ୍ତ ପିଇବା? କିଏ ପିଇବା? ଯେନ୍ ଦ୍ରୌପଦୀ ଦୁଶାସନର ରକ୍ତକେ ପିଇଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଇ କଳି ଯୁଗର ରକ୍ତ ପିଇବା ଲାଗି ତାହାକେ କେତେ ଟାଇମ ଲାଗବା? ମାତ୍ର 1 ସେକେଣ୍ଡ ଲାଗିବ। ସଖା, ହଁ। ଆର୍ ସେହି କାଳେ ଇଷ୍ଟ ଦେବୀ ଧରିବ ସେହି ରୂପ। ଆର୍ ସେହି କାଳେ ଦୁର୍ଗା ରୂପ ଧରିବ ମାତା ଦ୍ରୌପଦୀ। ଏ ମୂଢ଼ ତତେ ଦୁଇ କୋଟିରେ ଦିନେ ତୋର ଭାଙ୍ଗି ଯିବା ଓ ରାମ। ଉତ୍ତର ଦିଗରୁ ପଞ୍ଚ ପାଣ୍ଡବ ଆସିବେ। ଆସିବେ। ହେଲେ ପୂର୍ବ ଦିଗରୁ କିଏ ସୈନ୍ୟ ସାମନ୍ତ ମାରତେ ଆସିବା? କିଏ? ପୂର୍ବ ଦିଗରୁ ଆସିବେ ରାମ ଲକ୍ଷ୍ମଣ। ଆର୍ କୋଦଣ୍ଡ ଧନୁରେ ବାଣ ମାରିବେ ରେ କୋଟି। ସଖା, ପୂର୍ବ ଦିଗରୁ ଯେତେବେଳେ ରାମ ଲକ୍ଷ୍ମଣ କୋଦଣ୍ଡ ଧନୁରେ ମାରତେ ଆସିବେ। ଆସିବେ। ହେଲେ ଦୁର୍ଗା ରୂପରେ କିଏ ରକ୍ତ ପିଇବା? କିଏ ପିଇବା? ଆର୍ ସେହି କାଳେ ଦୁର୍ଗା ରୂପ ଧରିବ ସେ ସୀତା ସତୀ। ଆର୍ ସେହି କାଳେ ଦୁର୍ଗା ରୂପ ଧରିବ ସେ ସୀତା ସତୀ। ଏ ମୂଢ଼ କେତେ ରେ ତୁ ଦୁଇ କୋଟିରେ, ଦିନେ ତୋର ଭାଙ୍ଗି ଯିବା ଓ ରାମ। ପୂର୍ବ ଦିଗରୁ ରାମ ଲକ୍ଷ୍ମଣ, ହଁ। ଉତ୍ତର ଦିଗରୁ ପଞ୍ଚୁ ପାଣ୍ଡବ, ପଶ୍ଚିମ ଦିଗରୁ କିଏ ଆସବା? ହଁ। ଆରେ ପଶ୍ଚିମ ଦିଗୁ ଆସିବା ସେ ଦୁର୍ଯ୍ୟୋଧନ। ଆର୍ ସଙ୍ଗ ଧରିଥିବେ ବାବୁ ତାହାର ଯେ ଭୀଷ୍ମ। ସେ ପଶ୍ଚିମ ଦିଗରୁ ରାଜା ଦୁର୍ଯ୍ୟୋଧନ ଯେତେବେଳେ ଭୀଷ୍ମ ଦ୍ରୋଣକେ ସଙ୍ଗେ ଧରିକରି ଆସବା। ସଙ୍ଗେ ଧରିକରି ଆସବେ। ହଁ, ସେଇ କାଳେ ଦୁର୍ଗା ରୂପରେ କିଏ ରକ୍ତ ପିଇବା? ରକ୍ତ ସତେ ପିଇବା ଭାନୁମତୀ। ଆର୍ ଦୁର୍ଗା ରୂପରେ ରକ୍ତ ସତେ ପିଇବା ସେ ଭାନୁମତୀ। ଏ ମୂଢ଼ କେତେ ତୁ ଦୁଇ କୋଟିରେ, ଦିନେ ତୋର ଭାଙ୍ଗି ଯିବା ଓ ରାମ। ହେଲେ ଦକ୍ଷିଣ ଦିଗରେ କିଏ ଜୁଗିଛେ? କିଏ? ଆରେ ଦକ୍ଷିଣ ଦିଗରେ ଅଛେ ସେ କାଳ ଯମ। ଆର୍ ସଦାବେଳେ ଚିତ୍ରଗୁପ୍ତ ବିଚାରିବ ପାପ ପୁଣ୍ୟ। ଯେତେବେଳେ ଦକ୍ଷିଣ ଦିଗରେ କାଳ ଯମ ଜୁଗିଛେ, ଚିତ୍ରଗୁପ୍ତ ସଦାବେଳେ ପାପ ପୁଣ୍ୟ ବିଚାର କରୁଛେ। ପୂର୍ବ ପଶ୍ଚିମ ଉତ୍ତରରୁ ଯେତେ ସୈନ୍ୟ ମାରତେ ଆସବେ, ସବ୍ ପାଞ୍ଜି ଦେଖୁଥିବା। ଯେ ସତ୍ୟ ପଥରେ ଥିବା ତାର ଲାଗି ବୈକୁଣ୍ଠ ଖୁଲା। ଖୁଲା। ଆର୍ ତୋର ଭଲିଆ ଟୁନୁ ମାନକେ ଆର୍ ହେତାର ଭଲିଆ ପିଣ୍ଟୁ ମାନକେ, ହଁ, ନରକ କୁଣ୍ଡେ ଦେବେ। କାଁ କରବୁ ରେ, ଆମେ ତ ଜିନିଷ ନି ହେଲେ ନି ଚଲୁ। ସଖା। ବୋଲେ ନରକ କୁଣ୍ଡେ ସତେ ଦେବ ସତେ ଜାକି। ଆର୍ ଜାନା ବୋଲେ ନରକ କୁଣ୍ଡେ ଯମ ରାଜା ଦେବା ଜାକି। ଏ ମୂଢ଼ କେତେ ଯେ ଦୁଇ କୋଟିରେ, ଦିନେ ତୋର ଭାଙ୍ଗି ଯିବା ଓରା।